ଏ ଚନ୍ଦା, ତତେ ଟିକେ ଲାଜ ଲାଗୁନି ମା? ଏ ମା, ପ୍ୟାଣ୍ଟ ସାର୍ଟ ପିନ୍ଧି କରି ଆଇଛେ ଗୋ। ଏଇନେ ଆସିକି ପାଟି କଣ ଏତେ ଜୋରସେ କରୁଛୁ, ମୋ କାନ ଛିଣ୍ଡି ପଡ଼ିଲାଣି ମା। ଏ କେନ୍ତା ହେଲା ଯେ ଗୋ? ତମ ପାଟି ରଡ଼ି ଶୁଣି ମା। ଓହୋ, ହଏ। ପାଟି ନାଇଁ କଲେ କେନ୍ତା ଶୁଣବ ତମେ ମାନେ ବୋଲୁଛେ? ଏ ଅଜା, କଣ ପାଇଁ ଏତେ ଜୋରସେ ଚିତ୍କାର କରୁଛ ସେ କଥା କହୁନା? ଓ ଶୁନ ହେନ୍ତା ହେଲେ, କାଁ କାଜେ ଏତ୍କି ଜୋରସେ ରଡୁଛେ ଯେ। ହଁ। ଏ ନନି ଲହର ମନି, ମୋର ମାୟା ଜିନସାନ ମୋହନି, ଯେନ୍ତା ଲୋକେ ହେନ୍ତା ସାଇ, ମୋର କାମ ଦେଖି କରି ଦେବୁ ପ୍ରାଇ, ପିନ୍ଧେଇ ଦେମି ହାତେ ଧରି, ହସି ଦେବୁ ମୁହଁ କରି। ଆନି ସେ ମି ଢିଲା ମେଲା, ଆରେ ମୁଇଁ ପରେ ଗୋ ଚୁଡ଼ି ବାଲା। ଏ ମା, ଏ ମା, ଏ ମା, ତମେ ଚୁଡ଼ି ବାଲା? ଓଏ ଗୋ। ଏ ବୁଢ଼ା ଚୁଡ଼ି ବାଲା। ଗୋଟେ କଥାରେ ନାଇଁ କି ମା? ହଁ ଗୋ। ଛିରେ ଚିକା, ଚିକେଇ ପକା, କରପରାଟାକେ ଉଲ୍ଟି ଦେକା, ଛି। ଏ ବୁଆ। ଏ ଅଜା। ମତେ ନା। ହଁ। ଏ, ମତେ ବା କଳା ରଙ୍ଗ ଚୁଡ଼ି ପସନ୍ଦ। ଏ ବୁଆ, ମୋର୍ ନାତନକେ କଲିଆଟା ପସନ୍ଦ ଲାଗ୍ସି କାଁ ଲୋ? ହଁ, ଅଛି ତ? ଓଏ ଗୋ, ଅଛେ ଆମର ବୋଝା ଟିକେ ଉତରା। ଆରେ ଭଉଣୀ, ଯାଉନ କିଆଁ, ଏ ବୁଢ଼ାର ବୋଝାଟା ଓହ୍ଲେଇ ଦଉନ। ଆଗୋ ବୁଢ଼ା। ଆରେ ଶୁଣ। ଏକ ନମ୍ବର, ଏକ ନମ୍ବର ନାଚୁଛୁ ରେ ନନି, ଏକ ନମ୍ବର। ହେଲେ ଅଜା, ତମକୁ ତ ଆମ ଏ ଶବରପଲ୍ଲୀରେ କେବେ ବି ଦେଖିନଥିଲୁ, ଆଜି ପ୍ରଥମ ଥର ଦେଖୁଛୁ। ଓହୋ। ହେଲେ ଅଜା, ତମ ପରିଚୟ? ମୋର ପରିଚୟ ଶୁନବୁ? ହଁ। ଶୁନ ହେନ୍ତା ହେଲେ, ମୋର ନାଁ ହଉଛେ ପୁଚୁ କୁରକୁରେ। ଆର୍ ମୋର ଭାଇର ନାଁ ହଉଛେ ପେଲୁ କୁରକୁରେ। ଶୁନଲୁ? ଆର୍ ମୋର୍ ଘର୍ ହଉଛେ ଛତିଶଗଡ଼ ଦେବ ବ୍ଲକ ବରକାନୀ। ଓଏ ଗୋ। ହେଲେ ଅଜା। ଭାବୁଥିଲି ମୁଇଁ ଗୋଟେ ମାଲତେ ଶାନ୍ତି ହେବି ବୋଲି ରେ ମା। ହେଲେ ଇ ନନି ତ ଚାର୍ ଚାରଟା ମାଲର ଅଫର ଦେଇକରି ପଲାଲା। ଲାଗୁଛେ ଇଟା ଜିଓ ଅଫର ଚାଲିଛେ ରେ ବୁଆ। ହଁ। ଲାଗି ପଡ଼ିକରି ଗୋଟେ ବି ତ ସେଟିଂ କରି ପାରବି। ଆର୍ ଯଦି ସେଟିଂ ହେଲା, ସିଓର ଫିଟିଂ କରମି। ଆର୍ ଫିଟିଂ ଯଦି ହେଲା, ଘରକେ ନେଇକରି ତ ବେଟିଂ କରମି। ଆରୁ ଯେନ୍ଟାକେ ସେଟିଂ କରି ଯଦି ନାଇଁ ପାରଲି, ସର୍ଗିଗୁଡ଼ାର ଭାଇ ମୋର ଲାଗି ଛାଡ଼ି ଦେଇକରି ପଲାବି ହେଲା। ହଁ, ହେଲେ ଚାର୍ ମନକେ ଚାରଟା ଧାଙ୍ଗରି ଦେଖିକରି ଗଲି ନା ମୁଇଁ ରସିଆ ଗୁଡ଼ା ପୁରାପୁରି କେନ୍ଦ୍ରି। କେନ୍ ବାଟୁ ଆରମ୍ଭ କରମି? ଇ ବାଟୁ, ଇ ବୁଆ। ଇ ବୁଆ, ଦେଖ ତ ଟୁମା ମାନ ଡଗ ଡଗ ଦେଖୁଛେ ଯେ। କଇ ଗୋ ଏ, କଇ ଗୋ ଏ ଗଜିଆ ଟଣି। ଏ ଗଜିଆ ଟଣି। ବୁଆ ଦେଖ ତ, ଇଟା ମୋର୍ ଶାଲୀ ରେବତୀ ପରା ଦିଶୁଛେ ବୁଆ। ଏ ନନି, ଏ ବୁଆ। ଏଟାକେ କାଲି ସୁଧରି ଦେତା ଧରଲା ନା ବୁଆ। ହଁ, ପହିଲି ବେଲ ବସାର ବେଲେ ସ୍କୁଲ ବାଟ ଝାଡ଼ା ନେଇ ଯା ବୋଲି ଏଟାକେ କାଲି ଗଲା ବୁଆ। କାଲି ସୁଧରି ଏକା ସ୍କୁଲଟା ଝପେଇ ଦେନା ବୁଆ। ଏ, ଇ ଯଦି କାଲି ସୁଧରି ଏ, ବେଲେ ମୁଇଁ ବି କାଲା ସୁଧରା ଏ। ବେଲେ ମୁଇଁ ହଉଛେ କ୍ୟାରେକ୍ଟରଲେସ୍ ବାବା। ନନି, ମୁଇଁ ତ କ୍ୟାରେକ୍ଟରଲେସ୍ ବାବା। ମୁଇଁ ତ କ୍ୟାରେକ୍ଟରଲେସ୍ ବାବା। ବୁଆ, ଏଟାକେ ମନ୍ତର ମାରି କରି ଭଗାବାକେ ପଡ଼ବା ରେ। ନନି, ଇହାଦେ ଦେଖ କେନ୍ତା ମନ୍ତର ମାରୁଛେ। ଓ ମାଟା କୁଡୁ, ମାଟା କୁଡୁ, ତୋର ଭାଇ ତୋର ମୁଡ଼େ ସାତ ଥର ପାଡୁ, ଆର୍ ସେ ପାଡର ଗୋଲ 7 ଦିନ ପତେ ନାଇଁ ଛାଡୁ, ଆର୍ ତୋର ମୁନୁଷ ବଲବା ମକେ ସଡୁ, ଆର୍ ତୋର ଚୁତରେ ମୋର୍ ଇ ଗେଡ଼ର ମାର ପଡୁ। ହେଥିର୍ ଲାଗି ନାଇଁ କେନ୍ତା କରି କିକ୍ ମାରୁଛେ। ନନୀ। ହଁ। ତୋର ନାଁ କାଏଁ ନା ଗୋ? ନା ଶୁଣିକି କଣ କରିବ? ନା ଶୁନଲେ? ହଁ। ବିଦ୍ୟାରାମ ସର୍ଗିଗୁଡ଼ାର ପିଲା ଚାରିଟା ସେଟିଂ କରିଦେବି। ହଏ ଗୋ, ତୋର ନାଁ ଟିକେ କହ। ଓ। ନା ଶୁଣିବ? ହଏ। ଏ ଅଜା। ଏ ଆପଣ ସଜା, ଆପଣ ସଜା ଫୁଲର ଡାଳ। ଏ ଆପଣ ସଜା, ଆପଣ ସଜା ଫୁଲର ଡାଳ। ଏ ତ ମାଲେ କେନ୍ତା ଯେ ମୁନକେ ଭଲ। ଏ ତାକେ ମନକଣ୍ଠ ହେଇଛେ। ମନକଣ୍ଠ ହେଲେ ଲୋକ୍ ଚାଲି ନାଇଁ ପାରେ। ଆପଣ ସଜା, ଆପଣ ସଜା ଫୁଲର ଡାଳ। ଏ ତ ମାଲେ କେନ୍ତା ଯେ ମୁଇଁ ଲକ୍ଷେ ଟଙ୍କାର ମାଲ। ବାଃ, ତୁଇ ଲକ୍ଷେ